ཡ་ཇུ་ལེ། ཏེ་ནེ་ནང་པའི་ཆོས་སྐུལ་ཚོགས་པའི་ཚོགས་མི་ཚང་མ་ལ་སྔ་དྲོ་བདེ་ལེགས་མཉམ་པོ་ཇུ་ཞུན། ཏེ་ནེ་ད་དེ་རིང་ང་ཏང་ཡང་སྐྱབས་འགྲོ་དང་འབྲེལ་ལི་ཐོག་ནེ་ཞུན་ཞུ། སྐྱོད་པ་ད་དེ་རིང་ང་ཏང་ཀ་བོ་སྐྱབས་འགྲོ་དང་འབྲེལ་ལི་ཐོག་ནེ་མདང་ནེ་ཞུ་ཁན་ཙོགས་ད་དེ་རིང་ཁག་གསུམ་པའི་ཀ་ཞུན་ཞུ། ཏེ་ནེ་སྐྱབས་འགྲོ་དང་འབྲེལ་ལི་ཐོག་ནེ་ང་ཏང་ཡི་ཀ་ཞུ་སྟངས་པོ་ཁྱེད་ན་ཁག་བཞི་ཕེས་ཏེ་ཞུ་ཁན་ཙོགས་ལ་མདང་ནེ། ཏེ་ནེ་གོ་མ་ང་ཏང་དང་པོ་ཁྱེད་ན་རྒྱུ་གང་ལ་བརྟེན་ནེ་སྐྱབས་སུ་སོང་བ། གཉིས་པའོ་ཁྱེད་ན་ཡུལ་གང་ལ་སྐྱབས་སུ་སོང་བ། གསུམ་པའོ་ཁྱེད་ན་ཚུལ་ཇི་ལྟར་དུ་སྐྱབས་སུ་སོང་བ་ཞུ་ནོག་ལ། རྒྱུ་གང་ལ་བརྟེན་ནེ་སྐྱབས་སུ་སོང་བ་ཟེར་ན་སྐྱབས་སུ་ཆ་དགོས་ཤེས་སི་རྒྱུ་མཚན་པོ་སྐྱབས་སུ་ཆ་དགོས་ཤེས་སི་རྒྱུ། གཉིས་པའོ་ཁྱེད་ན་ཡུལ་གང་ལ་སྐྱབས་སུ་སོང་བ་ཟེར་ན་ཡུལ་སུ་སྐྱབས་སུ་ཆ་དགོས་ས་ནོག། སྐྱབས་སུ་ཆ་ས་དེ་སུ་ནོག་ཟེར་ན་སངས་རྒྱས་ཆོས་དགེ་འདུན་གསུམ་ཡིན་ནོག་ཞུ་ཁན་ཙོགས། ད་དེ་གསུམ་ཡིན་ན་ཚུལ་ཇི་ལྟར་དུ་སྐྱབས་སུ་སོང་བ་ཀ་ཟུག་ང་ཏང་སྐྱབས་སུ་ཆེན། སྐྱབས་སུ་ཏེ་ནེ་ཆ་སྟངས་ཆ་ལུགས་པོ་ཀ་ཟུག་ཞིག་ཡིན་ཞུ་ན་འོ་ད་ཏེ་བོ་ནོག་ཞུ། སྐྱོད་པ་ཏེ་བོ་ང་ཏང་ཁག་བཞི་ཕེས་ཏེ་ཞུན་ཞུ། ཀ་བོ་ཁྱེད་ན་ཏེ་ནེ་ང་ཏང་ཅི་ཟེར་ཤག། དཀོན་མཆོག་གསུམ་མི་ད་ཡོན་ཏན་ཤེས་པའི་སྒོ་ནེ་སྐྱབས་སུ་སོང་བ་དང་། ཏེ་ནེ་ཁྱད་པར་ཤེས་པའི་སྒོ་ནེ་སྐྱབས་སུ་སོང་བ་དང་། ཁས་བླངས་པའི་སྒོ་ནེ་སྐྱབས་སུ་སོང་བ་དང་། གཞན་དུ་མི་སྨྲ་བའི་སྒོ་ནེ་སྐྱབས་སུ་སོང་བ་ཞེས་ཏེ་ཏེ་ནེ་ཁག་བཞི་ཕེས་ཏེ་ཏེ་ནེ་ང་ཏང་འོ་ད་ཕྱག་དཔེ་ནེ་ན་ཏེ་ཟུག་ཞུས་ཏེ་འདུག་ཞུ། སྐྱོད་པ་ས་ན་ད་ཏེའི་ནང་ནེ་ང་ཏང་ཁག་བཞི་ཙོགས་ཤིག་ཕེས་ཏེ་སྐྱབས་སུ་ཆ་སྟངས་པོ་ཁྱེད་ན་ཡོན་ཏན་དཀོན་མཆོག་གསུམ་མི་ཡོན་ཏན་ཤེས་པའི་སྒོ་ནེ་ང་ཏང་སྐྱབས་སུ་ཆ་སྟངས་ཅིག་སྐྱབས། གཉིས་པའོ་ཁྱེད་ན་ཕྱི་པ་དང་ནང་པའི་ཏེ་ནེ་འོ་ད་ང་ཏང་སྐྱབས་སུ་ཆ་སའི་ཡུལ་ཁྱད་པར་ཕྱེ་ནེ་ཧ་ལེ། ཏེ་ནེ་ང་ཏང་དཀོན་མཆོག་གསུམ་མ་སྐྱབས་སུ་ཆ་ནོག། ཏེ་ནེ་ཕྱི་པ་ཡིན་ན་ཁོང་ནི་དཀོན་མཆོག་གཅིག་ཟེར་ན་ད་གཅིག་མ་ནེ་མེད་དེ་ན་ཞུ། ཏེ་ཟུག་ཞིག་སྐྱོད་པ་ས་ན་ད་ཏེ་ཅི་ཡིན་ན་མ་ན་ཏེ་ཁྱད་པར་ཤེས་པའི་སྒོ་ནེ་ཏེ་ནེ་སྐྱབས་སུ་སོང་བ་ཞུ་ནོག་ཞུ། གསུམ་པའོ་ཁྱེད་ན་ཏེ་ནེ་གཞན་དུ་མི་སྨྲ་བའི་སྒོ་ནེ་སྐྱབས་སུ་སོང་བ་ཞུ་རུ་ཞུ། ཏེ་བོ་ཁྱེད་ན་གཞན་དུ་མི་སྨྲ་བའི་སྒོ་ནེ་སྐྱབས་སུ་སོང་ཡིན་ན་གསུམ་པའོ་ཁྱེད་ན་ཁས་བླངས་པ། འོ་ཡིན། གསུམ་པའོ་ཁྱེད་ན་ང་ཏང་ཁས་བླངས་པའི་སྒོ་ནེ་སྐྱབས་སུ་སོང་བ་ཞུ་ནོག་ཞུ། ཏེ་ནེ་བཞི་པའོ་ཁྱེད་ན་ང་ཏང་ཅི་ཟེར་ཆ་ཁས་བླངས་པའི་སྒོ་ནེ་སྐྱབས་སུ་སོང་། བཞི་པའོ་ཁྱེད་ན་གཞན་དུ་མི་སྨྲ་བའི་སྒོ་ནེ་སྐྱབས་སུ་སོང་བ་ཞུ་ནོག་འོ་ནོ། བཞི་པའོ་ཁྱེད་ན་གཞན་དུ་མི་སྨྲ་བའི་སྒོ་ནེ་སྐྱབས་སུ་སོང་བ་ཟེར་ནོག། འོ་ད་ཆ་སྟངས་པོ་ཟུག་ཞུ་ནོག། ད་གོ་མ་ང་ཏང་སྐྱབས་སུ་སོང་བ་ལ་ཡོན་ཏན་ཤེས་པའི་སྒོ་ནེ་སྐྱབས་སུ་སོང་བ་ཟེར་ན་སྐྱབས་སུ་ཆ་སྟངས་པོ་ཁྱེད་ན་ད་སྤྱིར་བཏང་ནེ་ང་ཏང་ཡང་སྐྱབས་སུ་ཆ་སྟངས་ལ་ཡང་སྐྱབས་འགྲོ་གཉིས་ཁག་གཉིས་ཙོགས་ཤིག་ཡང་ཡོད་དེ་ན་ཡང་། ཏེ་ནེ་ཆོས་ཉིད་ཀྱི་སྟོབས་ཀྱིས་ཐོབ་པའི་ཏེ་ནེ་སྐྱབས་འགྲོ་དང་སྦྱོར་བའི་སྟོབས་ཀྱིས་ཐོབ་པའི་སྐྱབས་འགྲོ་ཟེར་ཏེ་ཡང་གཉིས་ཡོད་ནོག་ཧ་ལ་ཞུ། ད་འོ་ཏེ་ནོག་ཆོས་ཉིད་ཀྱི་སྟོབས་ཀྱིས་ཐོབ་པའི་སྐྱབས་འགྲོ་དང་སྦྱོར་བའི་སྟོབས་ཀྱིས་ཐོབ་པའི་སྐྱབས་འགྲོ་སྦྱོར་བའི་སྒོ་ནེ་ཐོབ་པའི་སྐྱབས་འགྲོ་ཟེར་ན་འོ་ཟུག་ཞིག། ད་ཏེ་མ་མང་པོ་ཞིག་ད་ཏེ་ན་ཁག་མང་པོ་ཞིག་ཕེས་པ་སང་ད་ཉེ་ཞ་ཁག་ཅིག་ག་ཡང་ཨི་ད་ཀ་ཟུག་ཞིག་ཟེར་ཏེ་ནེ་བསམ་ནེ་ཨ་བོ་ཡོ་བ་ཡང་ང་ཏང་ཡིག་དམ་ནོར་ཆ་ཅེས་དང་ཏེ་ནེ་མགོ་རྙོག་པོ་ཡང་ན་པ་འཁྲུག་ཆ་ཅེས་སོགས་ཅིག་ད་ཀ་ཟུག་ཞིག་ནེ་ཟེར་ཏེ་ཨིན་ན་ཁོ་རང་ཡིད་དུ་མི་འོང་ཅེས་ཙོགས་ཤིག་སྐྱོད་ཅེ་ན། ད་དོན་དག་པོ་ཞུས་བཏང་ན་ཅི་ཞུས་ཏེ་ནོག་ཞུ་ན། ཏེ་ནེ་ང་ཏང་དོན་དག་པོ་ཅི་ཞུས་ཏེ་ནོག་ཞུ་ན། ཏེ་ནེ་ཆོས་ཉིད་ཀྱི་སྟོབས་ཀྱིས་ཐོབ་པའི་སྐྱབས་འགྲོ་དང་གོ་མ་ང་ཏང་སྦྱོར་བའི་སྟོབས་ཀྱིས་ཐོབ་པའི་སྐྱབས་འགྲོ་ཟེར་གཉིས་ཡོད་ནོག་ཞུ། ཏེ་ནེ་སྐྱབས་སུ་ཆ་སྟངས་པོ་ཁྱེད་ཏེ་ན་སྐྱབས་འགྲོ་ཁྱེད་ཏེ་ན་གཉིས་ཡོད་ནོག། ད་ཆོས་ཉིད་ཀྱི་སྟོབས་ཀྱིས་ཐོབ་པ་ཟེར་ན་དཔེ་ཡི་སྟེང་ན་ང་ཏང་ལ་དྭགས་པ་ཙོགས་ནང་པ་འུ་ཁྱེད་ཏེ་ན་ང་ཏང་རྒྱུད་ལ་སྐྱབས་འགྲོ་ཞིག་ཀྱང་ཏེ་འུ་ཁྱེད་ཏེ་ན་སྦྱོར་བའི་སྟོབས་ཀྱིས་ཐོབ་པ་དང་ཏེ་ཟུག་མ་ནོག། ཆོས་ཉིད་ཀྱི་སྟོབས་ཀྱིས་ཐོབ་པ་ཟེར་ཁན་པོ་ཆ་ཀྱག་ཞུ། ཀ་ཟུག་ཟེར་ན་ང་ཏང་ནང་པའི་ཡུལ་ཞིག་ག་སྐྱེས། ནང་པའི་གྲོང་པ་ཞིག་ག་སྐྱེས། ཕ་མེས་པ་ནེ་ཕར་ལ་ཨ་བི་ལེ་མེ་མེ་ལེ་ད་ཏེ་ཚང་མའི་ཕ་མེས་པ་ནེ་ཕར་ལ་ང་ཏང་ནང་པ་ཞིག་ཅོས་སེ་ཡོང་སྟེ་སྐྱབས་འགྲོ་རྒྱུད་ལ་ལྡན་ཁན་ཞིག་ཅོས་སེ་ཡོང་པ་ང་ཏང་སྐྱེ་བ་དང་སྐྱེ་ཟ་ནེ་ཕར་ལ་ནང་པ་ཡིན་ཟེར་ཁན་ཅིག་ང་ནང་པ་ཡིན་ཟེར་ཁན་ཅིག་རང་བཞིན་ནེ་དཔེ་དང་རང་བཞིན་ནེ་ང་ཏང་དཀོན་མཆོག་གསུམ་མ་ཏེ་ནེ་སྐྱབས་སུ་ཆ་ཅེས་ཡོང་འདུག་ཞུ། ཏེ་འུ་ང་ཏང་སྐྱབས་འགྲོ་ཡོད་པ་སང་ཏེ་ཆོས་ཉིད་ཀྱི་སྟོབས་ཀྱིས་ཐོབ་པ་ཟེར་ནོག། ཁོ་རང་ཁོ་རང་རང་བཞིན་ནེ་ང་ཏང་རྒྱུད་ལ་སྐྱབས་འགྲོ་ཞིག་ཡོང་ཟེར་ནོག་ཞུ། སྐྱོད་པ་ཏེ་ཆོས་ཉིད་ཀྱི་སྟོབས་ཀྱིས་ཐོབ་པའི་སྐྱབས་འགྲོ་ཟེར་ན་ད་ཏེ་ཟུག་ཞིག་ཐུགས་བསམ་སལ་ན་འགྲིག་ཏེ་ན་ང་ཏང་ཚང་མའི་རྒྱུད་ལ་སྐྱབས་འགྲོ་ཡོད་ཁན་པོ་ད་ཏེ་ཟུག་ཞིག་ཀ་ནེ་ཡོང་ནོག། སྦྱོར་བའི་སྟོབས་ཀྱིས་ཐོབ་པ་ཞུ་ན་མདང་དེ་རིང་ང་ཏང་ཕ་མེས་པ་ནེ་ཕར་ལ་ཏེ་ནེ་ནང་པ་མན་པ་ཏེ་ནེ་ཀིར་ཤན་ཙོགས་ཡིན་ཁན་ཡང་ཏེ་མན་པ་ཧིན་དུ་ཡིན་ཁན་མུ་སིལ་མན་ཡིན་ཁན་ད་ཏེ་ཙོགས་མང་པོ་ཞིག་ང་ཏང་ནང་པ་གྱུར་ར་ནོག། ཕ་མེས་པ་ནེ་ཕར་ལ་ནང་པའི་ཆོས་ལ་མ་བརྟེན་ཁན་ཆོས་ཁས་མ་ལེན་ཁན་མང་པོ་ཞིག་ནང་པ་གྱུར་ཁན་ཡོད་ཀྱག། ཏེ་འུན་ཏེ་ནེ་སྦྱོར་བའི་སྟོབས་ཀྱིས་ཐོབ་པ་ཁོང་འབད་རྩོལ་ལ་བརྟེན་ནེ་ཏེ་ཐུགས་བསམ་མང་པོ་སལ་ཏེ་ནང་པའི་ཆོས་སི་ཨ་ཟུག་ཚོར་ཏེ་རྒྱལ་ལ་ཚོར་ཏེ་ད་ཏེ་ཟུག་ཞིག་ཀ་ནེ་ཁོང་ནང་པའི་ཆོས་ལ་ཞུགས་པ་ནོག། ཏེ་ནེ་སྐྱབས་འགྲོ་ཁས་ལེན་ནོག། ཁོང་སྦྱོར་བའི་སྟོབས་ཀྱིས་ཐོབ་པའི་སྐྱབས་འགྲོ་ཟེར་ཏེ་ཟུག་ཞིག་ཀ་ནེ་ཡོང་ནོག་ཞུ། ད་ཏེ་ཁག་གཉིས་ཙོགས་ཤིག་ག་ཞུ། ད་ཏེ་ནང་ནེ་ང་ཏང་འོ་ད་ཚུལ་ཇི་ལྟར་དུ་སྐྱབས་སུ་སོང་བ་ཟེར་ཅིག་དང་ད་དག་ས་ཁ་དྲང་དེ་ཏེ་ནེ་དཀོན་མཆོག་གསུམ་མའི་ཡོན་ཏན་ཤེས་པའི་སྒོ་ནེ་སྐྱབས་སུ་ཆ་སྟངས་གཅིག་ཡོད་ཏེ་ན་ཞུ། ག་ཟུག་གི་ཟེར་ན་དེ་ནི་སངས་རྒྱས་སི་ཡོན་ཏན་ཆོས་ཀྱི་ཡོན་ཏན་དགེ་འདུན་གྱི་ཡོན་ཏན་ཤེས་པའི་སྒོ་ནས། ད་ག་ཟུག་གི་ཟེར་ན་སངས་རྒྱས་ཀྱི་ཡོན་ཏན་བརྗོད་ཀྱི་དང་སངས་རྒྱས་ཀྱི་སྐུ་ཡི་ཡོན་ཏན་གསུང་གི་ཡོན་ཏན་ཐུགས་ཀྱི་ཡོན་ཏན་ཟེར་ཏེ་ང་ཏང་ཡོད་དེ་ན་སངས་རྒྱས་ལ་སྐུ་གསུང་ཐུགས་གསུམ་གྱི་ཡོན་ཏན་ཡོད་ཀྱག། དེ་ཡོན་ཏན་ཚང་མ་ཧ་གོ་ནས་ང་ཏང་སྐྱབས་སུ་ཆ་མཁན་ཅིག་ཡོད་ཀྱག། དེ་བོ་སྐྱབས་སུ་ཆ་སྟངས་པོ་དེ་ནི་དྲག་ཤོས་དེ་ན་ད་དེ་ཟུག་ཞིག་ག་ནས་སྐྱབས་སུ་ཆ་མཁན་ཅིག་ཡོད་དེ་ན་ཇུ། ད་སངས་རྒྱས་ཀྱི་སྐུ་གསུང་ཐུགས་གསུམ་གྱི་ཡོན་ཏན་ནི་སྐུ་ཡི་ཡོན་ཏན་དེ་ལ་དེ་ནི་ང་ཏང་སྐུ་མཚན་བཟང་པོ་32་དང་དཔེ་བྱད་བཟང་པོ་80་བརྒྱན་པ། ད་དེ་ཚང་མ་རེ་ནས་ནི་ཧ་གོ་སྟེ་འོ་ད་སྐུ་ཡི་སྒོ་ནས་སྐུ་ཡི་ཡོན་ཏན་ཧ་གོ་བ་དང་གསུང་གི་ཡོན་ཏན་དེ་ནི་གསུང་དབྱངས་ཡན་ལག་64་ཟེར་ཏེ་ཡོད་དེ་ན་དེའི་ཡོན་ཏན་ཧ་གོ་བ་དང་ཐུགས་ཀྱི་སྒོ་ནས་ཞུས་ན་ད་ཡོད་ན་མེད་ན་ཐུགས་དང་ཐུགས་ཀྱི་སྒོ་ནས་ཐུགས་དེ་ནི་ང་ཏང་བརྩེ་བ་དང་དེ་ནི་ང་ཏང་ཤེས་རབ་ཟེར་ཏེ་ད། འོ་ད་མཁྱེན་པ་དང་བརྩེ་བ་ཟེར་ཏེ་ཞུ་རུང་ཞུ། མཁྱེན་པ་དང་བརྩེ་བ་མཁྱེན་བརྩེ་ནུས་གསུམ་གྱི་ཡོན་ཏན་ཞུ་ན་མཁྱེན་པའི་ཡོན་ཏན་དང་བརྩེ་བའི་ཡོན་ཏན་ཧ་གོ་སྟེ་སངས་རྒྱས་ཀྱི་ཡོན་ཏན་ཧ་གོ་སྟེ་དེ་ནི་ང་ཏང་སྐྱབས་སུ་ཆ་སྟངས་ཅིག་ཡོད་དེ་ན་ཡོད་དེ་བོ་ཁྱེར་ཏེ་ན་ང་ཏང་སངས་རྒྱས་ཀྱི་ཡོན་ཏན་ཧ་གོ་སྟེ་སྐྱབས་སུ་སོང་ང་། ཆོས་ཀྱི་ཡོན་ཏན་ཧ་གོ་སྟེ་སྐྱབས་སུ་སོང་བ་ཞུ་ཅིག་དང་ཆོས་པོ་ཁྱེར་ཏེ་ན་ང་ཏང་ཆོས་པོ་དེ་ནི་སྐྱབས་དངོས་ཡིན་མཁན་དེ་ནི་འགོག་བདེན་དང་ལམ་བདེན་ཡིན་མཁན་དེ་ག་ཟུག་ཞིག་ཡིན་ཟེར་མཁན་དེ་སི་ཡོན་ཏན་ཚང་མ་ཧ་གོ་སྟེ་ང་ཏང་སྐྱབས་སུ་ཆ་སྟངས་ཅིག་ཡོད་དེ་ན་ཞུ། དགེ་འདུན་གྱི་ཡོན་ཏན་ཞུ་དུས་དགེ་འདུན་པོ་ཁྱེར་ཏེ་ན་ལམ་སྒྲུབ་པའི་ཟླ་གྲོགས་ཡིན་མཁན་ཡང་ན་ང་ཏང་དགེ་འདུན་པོ་ཁྱེར་ཏེ་ན་དེ་ནི་ང་ཏང་འགོག་བདེན་དང་ལམ་བདེན་ཟེར་མཁན་དང་ནི་ཞུ་མཁན་ཚོ་འོ་དེ་གཉིས་ཀ་རྒྱུད་ལ་ལྡན་མཁན་དང་དེ་ནི་འཕགས་པའི་གང་ཟག་ཡིན་མཁན་ཅིག་ཧ་གོ་སྟེ་དེ་ཡོན་ཏན་ཧ་གོ་སྟེ་ང་ཏང་སྐྱབས་སུ་ཆ་ཅིག་དང་དེ་བོ་ཁྱེར་ཏེ་ན་ཅི་ནོག་ཞུ་ན། དེ་ནི་ང་ཏང་དགེ་འདུན་གྱི་ཡོན་ཏན་ཧ་གོ་སྟེ་སྐྱབས་སུ་སོང་བ་ཟེར་ན་ཞུ། སྐྱོད་པ་ས་ན་དོན་དག་པོ་སངས་རྒྱས་ཆོས་དགེ་འདུན་གསུམ་མི་དེ་ནི་ང་ཏང་ཡོན་ཏན་ཧ་གོ་སྟེ་དེ་ནི་སྐྱབས་སུ་སོང་ཆ་ཅེས་པོ་དེ་ནི་དཀོན་མཆོག་གསུམ་མི་ཡོན་ཏན་ཤེས་པའི་སྒོ་ནས་སྐྱབས་སུ་སོང་བ་ཟེར་ཏེ་འོ་ད་སྐྱབས་སུ་ཆ་སྟངས་གཅིག་ཁག་གཅིག་ཨུ་ཟུག་ཞིག་ཡོད་དེ་ན་ཞུ། དཀོན་མཆོག་གསུམ་མི་ཡོན་ཏན་པོ་སྐྱ་ཧ་གོ་སྟེ་ང་ཏང་སྐྱབས་སུ་ཆ་མཁན་ཁག་གཅིག་ཡོད་དེ་ན། གཉིས་པ་བོ་ཁྱེར་ཏེ་ན་ང་ཏང་ཅི་ཟེར་ཅེ་ན། ཁྱད་པར་ཤེས་པའི་སྒོ་ནས་སྐྱབས་སུ་སོང་ཞུ་ནོག། དེ་ནི་ཕྱི་པ་དང་ནང་པའི་དེ་ནི་ང་ཏང་སྐྱབས་འགྲོ། དེ་ནི་ཕྱི་པ་དང་ནང་པའི་དེ་ནི་ང་ཏང་དཀོན་མཆོག་གི་ཁྱད་པར་ཤེས་པའི་སྒོ་ནས་ད་ཕྱི་པའི་ང་ཏང་ནང་པའི་དེ་ནི་ད་ང་ཏང་དཀོན་མཆོག་གསུམ་མི་ཡོན་ཏན་ཕྲ་ཞིང་ཕྲ་བར་སྐྱ་ལ་ཅོ་ཏེ་ཧ་མ་གོ་ནའང་དེ་ནི་ང་ཏང་ཁྱད་པར་ཙ་པིག་ཤེས་པའི་སྒོ་ནས་ཡོང་ཅེས་མ་ན་ཕྱི་རོལ་པའི་སྐྱབས་འགྲོ་དེ་ནི་ཕྱི་རོལ་པའི་སྟོན་པ་བོ་ཁྱེར་ཏེ་ན་སྐྱབས་སྟོན་པ་པོ་དངོས་མན་མཁན། ཆོས་པོ་ཁྱེར་ཏེ་ན་དེ་ནི་སྐྱབས་དངོས་མ་ཡིན་མཁན། དགེ་འདུན་པོ་ཁྱེར་ཏེ་ན་ལམ་སྒྲུབ་པའི་ཟླ་གྲོགས་དངོས་མ་ཡིན་མཁན། དེ་ཟུག་མན་མཁན་ནང་པའི་དེ་ཡིན་དེ་ཟུག་ཞིག་ཡིན་བསམ་སྟེ་དེ་ལ་ཁྱད་པར་ཡོད་བསམ་སྟེ་ཁྱད་པར་ཡོད་ད་ནང་པའི་སྐྱབས་འགྲོ་ང་ཏང་དཀོན་མཆོག་གསུམ་པོ་དཀོན་མཆོག་གསུམ་ཡང་དག་པ་ཡིན་བསམ་སྟེ་དེ་ང་ཏང་ཁྱད་པར་ཤེས་པའི་སྒོ་ནས་ཡོན་ཏན་ཕྲ་ཞིང་ཕྲ་བ་ཧ་མ་གོ་ན་དེ་ཁྱད་པར་པོ་ཧ་གོ་སྟེ་དེ་ནི་ང་ཏང་སྐྱབས་སུ་ཆ་ཅེས་ཤིག་ཡོད་དེ་ན་ཞུ། དེ་བ་དེ་ནི་ང་ཏང་ཁྱད་པར་ཤེས་པའི་སྒོ་ནས་སྐྱབས་སུ་སོང་བ་ཟེར་ཏེ་ཞུ་ན་ཞུ། དེ་ནས་ཁས་བླངས་པའི་སྒོ་ནས་སྐྱབས་སུ་སོང་བ་ཞུ་རྒྱུ་དང་མཉམ་པོ་དེ་ནི་ང་ཏང་ནང་པའི་དེ་ནི་ང་ཏང་འོ་ད་དཀོན་མཆོག་གསུམ་པོ་ཁྱེར་ཏེ་ན་དག་ས་ཞུ་མཁན་ཚོ་སངས་རྒྱས་པོ་སྐྱབས་སྟོན་པ་དངོས་ཡིན་མཁན་སྐྱབས་སྟོན་པ་པོ་དངོས་ཡིན་མཁན་ཁས་བླངས་པ་དང་ཆོས་པོ་ཁྱེར་ཏེ་ན་དེ་ནི་ང་ཏང་སྐྱབས་དངོས་ཡིན་མཁན་དང་དངོས་ཡིན་མཁན་ཁས་བླངས་པ་དང་དགེ་འདུན་པོ་ཁྱེར་ཏེ་ན་ལམ་སྒྲུབ་པའི་ཟླ་གྲོགས་ཡིན་མཁན་ཁས་བླངས་པའི་སྒོ་ནས་ང་ཏང་སྐྱབས་སུ་ཆ་ཅེས་ཤིག་ཡོད་དེ་ན་ཞུ། དེ་བོ་ནོག། ཞུ་ད། ད་དེའི་ནང་ནས་གཞན་དུ་མི་སྨྲ་བའི་སྒོ་ནས་སྐྱབས་སུ་སོང་བ་ཞུ་ཅིག་དང་མཉམ་པོ་སངས་རྒྱས་ལ་གཞན་པའི་སྐྱབས་སྟོན་པ་པོ་དང་དེ་ནི་ཆོས་སྐྱབས་དངོས་ཡིན་མཁན་དང་དགེ་འདུན་དེ་ནི་སྐྱབས་ལམ་སྒྲུབ་པའི་ཟླ་གྲོགས་དེ་ནི་ཡིན་མཁན། དེ་ལས་གཞན་པ་མན་མཁན། དེ་ཟུག་དེ་ལས་གཞན་པ་ལ་མེད་མཁན། དེ་ལས་གཞན་ལ་སྐྱབས་སུ་མི་ཆ་ཅེས། ད་དེ་ཟུག་ཞིག་གི་སྒོ་ནས་སྐྱབས་སུ་ཆ་བ་དེ་ལ་སྐྱབས་སུ་ཆ་ཅེས་པོ་ཁྱེར་ཏེ་ན་དེ་ནི་ང་ཏང་ཅི་ཞུ་ནོག་ཟེར་ན་གཞན་དུ་མི་སྨྲ་བའི་སྒོ་ནས་སྐྱབས་སུ་ཆ་བ་ཟེར་ཏེ་ད་བཞི་ཙོགས་ཤིག་སོང་ས་ཞུ། ད་ལྟ་དོན་དག་པོ་ད་རང་ཐུགས་བསམ་སལ་ཆ་ན་ཨི་ཁག་བཞི་ནང་ནས་རང་སྐྱབས་སུ་ག་ཟུག་ཞིག་སྒོ་ནས་ཆ་རག། དེ་ང་ཏང་ཚང་མ་མང་ཆེ་བོ་ཁྱེར་ཏེ་ན་ཁས་བླངས་པའི་སྒོ་ནས་སྐྱབས་སུ་ཆ་མཁན་དང་དེ་ནི་ང་ཏང་ཁྱད་པར་ཤེས་པའི་སྒོ་ནས་སྐྱབས་སུ་ཆ་བ་ཡོད་དེ་ན་ཡོན་ཏན་ཤེས་པའི་སྒོ་ནས་སྐྱབས་སུ་ཆ་མཁན་ནང་དེ་བི་ཉུང་ཙོགས་ཡོད་དེ་ན་བསམ་མ་རག། ད་སྤྱིར་བཏང་ད་མང་པོ་ནང་ལ་ཅིའི་ཆ་ན་ང་ཏང་མི་ནག་པ་ཙོགས་དེ་ནི་གཞུང་ལུགས་ང་ཏང་ཐོས་བསམ་མ་བཅོས་མཁན་ཅིག་ཡིན་ན་དེ་ནི་ད་ཁས་བླངས་པའི་སྒོ་ནས་སྐྱབས་སུ་ཆ་ཅེས་དང་དེ་ནི་ང་ཏང་ཁྱད་པར་ཤེས་པའི་སྒོ་ནས་སྐྱབས་སུ་ཆ་ཅེས། ད་དེ་ཟུག་ཞིག་ག་ནས་མ་ནས་ཡོན་ཏན་ཤེས་པའི་སྒོ་ནས་སྐྱབས་སུ་ཆ་བ་ཟེར་མཁན་པོ་གཞུང་ལུགས་ལ་ཐོས་བསམ་བཅོ་མཁན་ད་དེ་འོན་དེ་བི་ཧ་གོ་བ་ནི་བདེན་པའི་ཡོན་ཏན་ཤེས་པའི་སྒོ་ནས་སྐྱབས་སུ་ཆ་ཅེས་ཡོད་དེ་ན་ཞུ། སངས་རྒྱས་ཆོས་དགེ་འདུན་གསུམ་ཡིན་ད་ཅི་ཞུ་མཁན་ཚོ་ཡོན་ཏན་ཚང་མ་ཧ་གོ་སྟེ་ད་ང་ཏང་མི་ནག་པ་ཙོགས། ད་དེ་ཟུག་མི་ནག་པ་ཙོགས་དེ་ནས་གཞུང་ལུགས་ལ་ཐོས་བསམ་མ་བཅོས་ཀ་ནང་པའི་ཆོས་ཟེར་ན་དེ་ཨམ་ཅིག་ང་ཏང་ཟུག་མེད་མཁན་ཡིན་ན་ནང་པ་ཡིན་བསམ་སྟེ་དཀོན་མཆོག་གསུམ་མ་དད་པ་རྩེ་གཅིག་པ་ཡོད་མཁན་ཡིན་ན་དེ་ནས་ང་ཏང་ཁས་བླངས་པའི་སྒོ་ནས་སྐྱབས་སུ་སོང་ང་ཡོད་དེ་ན་ཞུ། ང་ཏང་སངས་རྒྱས་སོ་སྐྱེ་དེ་ནས་སྐྱབས་སྟོན་པ་པོ་དངོས་ཡིན་མཁན་ཁས་བླངས་ནོག། ཆོས་པོ་ཁྱེར་ཏེ་ན་ང་ཏང་སྐྱབས་མཁན་དངོས་ཡིན་མཁན་པོ་ང་ཏང་ཁས་བླངས་པ་ནོག། དགེ་འདུན་པོ་ཁྱེར་ཏེ་ན་ལམ་སྒྲུབ་པའི་ཟླ་གྲོགས་ཡིན་མཁན་པོ་ང་ཏང་ཁས་བླངས་པ་ནོག། འོ་ད་དེ་གསུམ་ཁས་བླངས་ཅིག་དང་མཉམ་པོ་ཁས་བླངས་སྒོ་ནས་ང་ཏང་སྐྱབས་སུ་ཆ་ཅེས་ཡོད་པ་སང་ན་ཁས་བླངས་སྒོ་ནས་སྐྱབས་སུ་ཆ་བ་དེ་ང་ཏང་ཡོད་དེ་ནོག། དེ་ན་ཙོགས་ས་དེ་ནི་ང་ཏང་ཁྱད་པར་ཤེས་པའི་སྒོ་ནས་སྐྱབས་སུ་ཆ་བ་ཡོད་དེ་ན་ང་ཏང་ནང་པའི་དེ་ནི་དཀོན་མཆོག་གསུམ་མ་དེ་ནི་ང་ཏང་བདེན་པའི་དེ་ནི་ང་ཏང་སྐྱབས་ཅེས་སུ་ནུས་པ་ཡོད་མཁན་ཕྱི་རོལ་པའི་དེ་ནི་འོ་ད་ཁོ་རང་ཚོ་ཁོ་རང་ངོས་ནས་དེ་ནི་ཅི་ཟེར་ཅེ་ན་དཀོན་མཆོག་ཟེར་ན་ད་ཁོ་རང་ངོས་ནས་བཙུགས་ཤིག་གི་ཡིན་ན་ད་ཁོ་རང་ངོས་ནས་དཀོན་མཆོག་གུན་ན་དེ་ཚོ་སྐྱབས་ཅེས་སི་ནང་པའི་ང་དེ་སངས་རྒྱས་དང་ཆོས་དགེ་འདུན་ཚོ་ལ་སྐྱབས་ཅེས་སི་ནུས་པ་མེད་མཁན་དེ་ང་ཏང་དེ་ནི་དཀོན་མཆོག་གསུམ་མ་དེ་ཚོ་སྐྱབས་ཅེས་སི་ནུས་པ་ཡོད་མཁན་ཟེར་མཁན་པོ་ཁྱད་པར་ཤེས་པའི་སྒོ་ནས་སྐྱབས་སུ་ཆ་མཁན་ཅིག་ང་ཏང་ཡོད་དེ་ན་ཆོས་སྐྱོད་པ་ས་ན་འོ་ད་འུ་ཟུག་ཤེས་ནོག། དོན་དག་པོ་ད་ང་ཏང་རང་རང་ཐུགས་བསམ་སལ་ཅེ་ན་དེ་ནི་ཡོན་ཏན་ཤེས་པའི་སྒོ་ནས་སྐྱབས་སུ་སོང་ཆ་ཚུལ་ཅིག་ཡོད་དེ་ན་དེ་ནི་ང་ཏང་ཅི་ཟེར་ཅེ་ན་ཡོན་ཏན་ཤེས་པའི་སྒོ་ནས་སྐྱབས་སུ་སོང་བ། དེ་ནི་ཁྱད་པར་ཤེས་པའི་སྒོ་ནས་སྐྱབས་སུ་སོང་བ། དེ་ནི་ང་ཏང་གཞན་དུ་མི་སྨྲ་བའི་སྒོ་ནས་སྐྱབས་སུ་སོང་བ། ཁས་བླངས་པའི་སྒོ་ནས་སྐྱབས་སུ་སོང་བ་ཟེར་ཏེ་ཡོད་དང་། དེའི་ནང་ནས་དེ་ནི་རང་ག་ཟུག་ཞིག་རག་སྐྱབས་འགྲོ་ག་དེ་རྒྱུད་ལ་ལྡན་དེ་རག་ཐུགས་བསམ་སལ་ཅེས་སོང་གཅིག། གཉིས་པའི་ཀ་དེ་ནི་དེའི་ནང་ནས་དྲག་ཤོས་པོ་ཞིག་དེ་ནི་ཡོན་ཏན་ཤེས་པའི་སྒོ་ནས་སྐྱབས་སུ་ཆ་ཅེས་པོ་མ་བརྟན་པོ་ང་ཅན་ཡིན་ནོག། མདང་ནས་ཞུ་མཁན་ཚོ་ཡོན་ཏན་ཤེས་པའི་སྒོ་ནས་སྐྱབས་སུ་ཆ་ཅེས་པོ་སངས་རྒྱས་ཆོས་དགེ་འདུན་གསུམ་པའི་ཡོན་ཏན་ཤེས་ས་ཅིག་དང་མཉམ་ཡོན་ཏན་ཤེས་པའི་སྒོ་ནས་དེ་སྐྱབས་སུ་ཆ་ནོག། དེ་ཤེས་ན་ཅི་སྐྱབས་ཟེར་ན་སྐྱབས་འགྲོ་མ་བརྟན་པོ་ཞིག་དང་ང་ཅན་ཞིག་ཡོད་རེད་ཟེར་རྒྱུ། འོ་ད་འུ་ཟུག་ཤེས་ནོག། སྐྱོད་པ་ས་ན་དེ་ནི་ང་ཏང་ཚུལ་ཇི་ལྟར་དུ་སྐྱབས་སུ་སོང་བ་ཟེར་ན་སྐྱབས་སུ་ཆ་སྟངས་པོ་ཁྱེར་ཏེ་ན་འོ་ད་འུ་ཟུག་ཞིག་ཡོད་དེ་ན་ཟེར་ཏེ་འུ་ཟུག་ཞིག་ཞུ་ཅེས་ཡིན། དེ་ནི་འུ་ཟུག་ཞིག་ཡིན། དེ་ནི་ཉོན་ཅིག་ཅོས་ཟེར་ཡ་ལེ། དེ་ནི་ཡང་དྲི་བ་དེ་ཟུག་ཡོད་ན་དེ་ནི་ད་ནི་ཙོགས་ས་ཉིས་བརྒྱ་ནས་ཚུར་ཞིག་ག་དྲི་བ་བོར་ར་མཛད། དེ་ནི་གཞན་མ་ཡང་ཡིད་དང་འབྲེལ་ལོ་དེ་ནི་མང་པོ་ཡོད་དེ་ན་ཧ་ལ་ཞུ་ཅེས་ད་ད་ཡིན་ན་པུ་ར་ཟུག་ཆ་ཅེས་འདུག་མ་མང་པོ་ཆ་རུག་མ་ནས་ཞུ་ན་སྐྱོད་པ་ས་ན་འུ་ཟུག་ཞིག་ཡིན། ད་དེ་དང་འབྲེལ་ལོ་སྐྱབས་འགྲོ་དང་འབྲེལ་ལོ་དེ་ནི་ཉིས་བརྒྱའི་དྲི་བ་ཡི་ག་བོར་ར་མཛད། དེ་ནི་ཀ་ཁ་སང་དགེ་བའི་བཤེས་གཉེན་མང་པོ་ཡོད་དེ་ན་ལན་ཕུལ་ལ་ནོག་ལ། དེ་ན་ང་ཏང་ནང་རྟགས་མ་མཛད་ན་ད་དེ་ཟུག་ཞིག་ནོག་ལ། ནང་རྟགས་མི་མཛད་ཅེས་ཞིག་ནོག། དེ་ན་ཙོགས་ཤིག་ནོག། དེ་ནས་ཨི་ཀ་ཞུ་མཁན་རྒན་ལེ་དེ་ཟུག་མང་པོ་ཞིག་དུས་མང་པོ་ཞིག་བཏང་སེ་ཨི་ཀ་ཞུ་ནོག་མ་ནས། དེ་ནས་དུས་ཡོད་དེ་དེ་ནས་ཨི་ཀ་ཡངས་པ་ཚོར་ཏེ་ཨི་ཀ་ཨ་ཟུག་ཞུ་མཁན་ཅིག་ཅང་མ་ནོག་ཧ་ལ། སྐྱོད་པ་ས་ན་ང་ཏང་ནང་རྟགས་བོར་དགོས་ཤེས་ཁག་ཅན་ནོག་བསམ་མ་རག། བདེན་པའི་སུ་ཞིག་ཡིན་ན་ཨི་ཀ་ཞུ་ཅིག་དང་མཉམ་པོ་ད་ཅིག་ཕན་ཅིག་ཐོགས་ན་བསམ་སྟེ་མི་མང་ད་ང་ཏང་སུ་ཞིག་ཡིན་ན་མ་ཤེས་མཁན་ཡིན་ན་ཕན་ཐོགས་ནོག་ལ། ད་ཁག་ཅིག་ག་དང་མི་གཉིས་གསུམ་གྱི་ཕན་ཐོགས་ན་ལ་བསམ་སྟེ་ད་མང་ཆེ་ཞུ་ཅེས་པོ་ཁོ་རང་དེ་ན་ཁ་ན་ཞུས་ཏེ་ན་དེ་ནང་བཞིན་ང་ཏང་ཨི་ཚོགས་པའི་ནང་བཞུགས་ཏེ་ནང་རྟགས་མ་མཛད་ན་དེ་ནི་དེ་ཟུག་ཞིག་ནོག། ཡིན་ན་ང་ཏང་གོ་གནས་ཁག་ཆེ་ཞིག་མ་ནས། ཅང་ཕན་ན་མ་ནོག། དེ་ས་ང་ཏང་ཨི་ཀ་ནས་ཨ་ཟུག་གི་ཕུལ་བ་སྐྱོད་ན་ཡང་ང་ཏང་ཚོགས་པ་ལྡེ་མོ་ལྡེ་མོ་མང་པོ་ཡོད་དེ་ན་ལ་ང་ཏང་ན་ཚུལ་དང་འབྲེལ་ལོའི་ཐོག་ནས་དེ་ནས་ཅི་ཞིག་ཡིན་ན་དེ་ནས་ཡིན་ན་ང་ཏང་ཆོས་གཅིག་པོ་སོང་པ་ས་ན་ཆོས་ཀྱང་ནང་རྟགས་བོར་དགོས་ཤེས་པོ་ཁག་ཅན་ནོག་ལ། བདེན་པའི་རང་། དེ་ད་དེ་ཆོས་པོ་དེ་དེ་ཟུག་ཞིག་ཡིན་ནོག་པ། ད་དེ་ཟུག་ཞིག་ཡིན་ནོག་ཟེར་ན་དེ་ཟུག་ཞིག་ཡིན་མཁན་ཚོ་དེ་ན་ཀ་འདུག་ག་ནོག། ཡར་རྒྱས་མ་ནས་ཆ་ཅེས་མེད་ཀྱང་ང་ཏང་མདང་ཞུ་མཁན་ཚོ་ཟེར་པ་ཚེ་ཡར་རྒྱས་ཤ་མོ་ང་ཏང་། མདང་ངས་དཔེ་ཞུས་པའི་ཀའོ་ཁྱེད་དང་གྲི་དེ་ནི་ང་ཏང་ཁ་མེད་མཁན་ཅིག་གྲི་ཁ་མ་ནས་མེད་མཁན་ཅང་ཚོད་མ་བོར་མ་བཏུབ་མ་ཉན་མཁན་གྲི་ཅིག་ཡིན་ན་དེ་དེ་ན་ཁ་མེད་མཁན་ག་བོར་ན་ཁ་མེད་མཁན་ཁོ་ར་པ་ཚེ་འདུག་ག་ནོག། མ་ནི་ཁ་ཡོད་མཁན་ནམ་ཡང་ཆ་མ་ནོག་ལ། ཁ་མེད་མཁན་པོ་ཁྱེད་དེ་ན་གྲི་ཁ་མེད་མཁན་པོ་ཁྱེད་དེ་ན་ང་ཏང་ཁ་བཏང་དགོས་ས་ནོག། བརྡར་བཏང་དགོས་ས་ནོག། བརྡར་བཏང་ན་ཁོ་རྣོན་པོ་ཆ་ཅེས་སུ་ཁྱེད་ཅིག་ཡིན་ན་ང་ཏང་ཨ་ཟུག་ཅོ་ཐུབ་ཅེས་སུ་ཁྱེད་དེ་ན་ཙོགས་ནོག་ང་ཏང་། སྐྱོད་པ་ས་ན་ཚང་མས་ནང་རྟགས་བོར་དགོས་ཤེས་པོ་བདེན་པའི་ཁག་ཅན་ནོག་བསམ་མ་རག། དེ་མ་ནས་ད་ང་ཏང་ནང་པ་ཡིན་ཟེར་ན་ང་ཏང་ནང་པའི་ཆོས་ཟེར་ནང་པའི་སྐྱབས་འགྲོ་ཁས་ལེན་ན་ཟེར་ནོག། དེ་ནི་དེ་ཟུག་ཞིག་ཡིན་ཟེར་ཀ་ནས་ཟེར་པ་ནི་པ་ལ་ང་ཏང་ནང་པའི་ཆོས་ཟེར་ན་ནང་རྟགས་བོར་དགོས་ས་ནོག། དེ་ནང་པ་མན་ཟེར་ན་རང་ཁུ་ཤི་ནོག་ལ་རང་འདོད་པ་ནོག། ཀ་ནས་མེད་དེ་ནང་པ་ཅོ་དགོས་ཤེས་སང་མེད་ཀྱག། ཀ་ནས་མེད་དེ་ཆོས་ཁས་ལེན་དགོས་ས་དགོས་མཁན་ཅོ་དགོས་ཤེས་སང་ཅང་ཟོར་མེད་ཀྱག། ཁག་ཅན་ཅང་མེད་ཀྱག། རང་འཐད་པ་ནོག། ཧ་ལེ། ཞུ་ད་དེ་ང་ཏང་དེ་ན་ཆོས་ཁས་ལེན་མཁན་ཅིག་དེ་ན་ནང་པ་ཅིག་ཡིན་ཟེར་པ་ནི་ཕ་ལ་དེ་ན་ང་ཏང་ནང་པའི་ཁྱད་ཆོས་སུ་ནང་པའི་ཡོན་ཏན་ཅི་འདུག་སངས་རྒྱས་སི་ཅི་འདུག་གསུངས་འདུག། དེ་འོ་ན་ནང་ང་ཏང་ནང་རྟགས་བོར་དགོས་ཤེས་ནོག་མ་ནས་ཁ་ནས་ནང་པ་ཡིན་ཟེར་མཁན་ཅིག་པོས་ཅང་ནང་པ་འགྱུར་ཆ་ཅེས་ཤིག་ཅང་མེད་ཀྱག། འོ་ད་འུ་ཟུག་ཞིག་ཡིན། ད་དེ་མང་པོ་ཆ་རག། ཐུགས་རྗེ་ཆེ་ཇུ་ལེ། དེ་ནི་ཚང་མ་ལ།